ଏବଂ ପ୍ରଭୁଙ୍କ ନିମନ୍ତେ ଉତ୍ସର୍ଗୀକୃତ ନ ହେଇଥିଲେ ଏତେ ଭୋର ସକାଳୁ ସମସ୍ତେ ଉଠି ମଧ୍ୟସ୍ଥ ପ୍ରାର୍ଥନାରେ ଆପଣମାନେ ଯୋଗ ଦେଇଛନ୍ତି। ମୁଁ ଏଇଟା କହିବି ଯେ ଏକ ପ୍ରାର୍ଥନାର ଯୋଦ୍ଧା ବୋଲି କହିଲେ ମଧ୍ୟ ଅତ୍ୟୁକ୍ତି ହେବ ନାହିଁ। ମାନେ ନିଜ ପାଇଁ ପ୍ରାର୍ଥନା ସହିତ ଅନ୍ୟମାନଙ୍କର ସମସ୍ୟାକୁ ନେଇକି ଯୋଉ ପ୍ରାର୍ଥନା କରୁଛନ୍ତି ଏଇଟା ହଉଛି ଅତି ବଡ ବିଷୟ। ଆପଣମାନେ ସମସ୍ତେ ଯୋଗ ଦେଇ ଏ ସମସ୍ତ କାର୍ଯ୍ୟ କରିଛନ୍ତି। ତେଣୁ ଆଜିର ପରିଚାଳକ ହୋଷ୍ଟ ଆଜ୍ଞାଙ୍କ ପ୍ରତି ଆଉ ଯେଉଁମାନେ ପ୍ରାର୍ଥନାରେ କଢେଇ ନେଇଛନ୍ତି ସମସ୍ତଙ୍କୁ ବିଶେଷ ଧନ୍ୟବାଦ ଦିଏ। ବିଶେଷ ଧନ୍ୟବାଦ ଦିଏ ପ୍ରଭୁଙ୍କୁ। ପ୍ରଭୁ ଅନୁଭବ କରେ ଆଜି ହଉଛି ଗୁଡ ଫ୍ରାଇଡେ ବା ଉତ୍ତମ ଶୁକ୍ରବାର। ଏତେ ତ ଶୁକ୍ରବାର ବର୍ଷ ସାରା ହଉଛି, କିନ୍ତୁ ଆଜି ହଉଛି ଉତ୍ତମ ଶୁକ୍ରବାର। ଏଇ ଦିନକୁ ଆମକୁ ଦେଖିବାକୁ ଦେଇଛନ୍ତି। ଆମମାନେ ଏଇ ଦିନକୁ କି ପ୍ରକାର ପାଳନ କରିବା, କେମିତି ବ୍ୟବହୃତ ହେବା, ସେଥି ନିମନ୍ତେ ଆମେ ପ୍ରାର୍ଥନାର ସହିତ ବସିବା ଯେ ଏଇ ଦିନ ନିମନ୍ତେ। ଆଉ ଆସନ୍ତୁ ଆମମାନେ ୱାର୍ସିପକୁ ଯିବା। ମୁଁ ଅନୁରୋଧ କରିବି ଯେଉଁମାନେ ଯଦି କମ୍ଫର୍ଟ ଜାଗାରେ ଅଛନ୍ତି ସମସ୍ତେ ଆଜି ପାଇଁ ଭିଡିଓ ଅନ୍ କରନ୍ତୁ ଏବଂ ଆଜି ଯେ ଉତ୍ତମ ଶୁକ୍ରବାର ବା ଗୁଡ ଫ୍ରାଇଡେ ଆମେ ପ୍ରଭୁଙ୍କର ଗୌରବ ନିମନ୍ତେ ପ୍ରଭୁଙ୍କୁ ସ୍ମରଣ କରି ଆମମାନଙ୍କର ନିଜ ନିଜ ଯଦି କଣ ଭୁଲ ତ୍ରୁଟି ଯଦି ଅଛି ତାଙ୍କୁ ପ୍ରଭୁଙ୍କ ଉପରେ ଆମେ ନିର୍ଭର କରି ତାଙ୍କଠାରେ ବିଶ୍ୱାସ କରି ଆମେ ୱାର୍ସିପରେ ଯୋଗ ଦେବା। ପ୍ରଭୁ ନିଶ୍ଚୟ ଆମମାନଙ୍କର ସମସ୍ତ ଯେହେତୁ ସେ ପରିତ୍ରାଣ ସାଧନ କରିବା ନିମନ୍ତେ ଏ ଜଗତକୁ ଆସିଥିଲେ ଏବଂ ପରିତ୍ରାଣର କାର୍ଯ୍ୟ ସେ କରିକି ଯାଇଛନ୍ତି। ତେଣୁ ଆମେ ୱାର୍ସିପ ମାଧ୍ୟମରେ ତାଙ୍କ ନିକଟବର୍ତ୍ତୀ ହଉ। ଆଜି ଆମମାନଙ୍କ ନିକଟରେ ଏଇ ସୁସମାଚାର ଗାୟକ ଯିଏକି ଆମମାନଙ୍କର ସମସ୍ତଙ୍କର ହୃଦୟରେ ତାଙ୍କର ସବୁ ଆରାଧନା ବା ୱାର୍ସିପ ଟଚ କରିଥାଏ, ସେ ପ୍ରକାର ଏକ ଆରାଧକକୁ ଆମେ ପାଇଛୁ। ମୁଁ ତାଙ୍କୁ ପ୍ରଭୁ ଯୀଶୁଙ୍କ ନାମରେ ଆହ୍ୱାନ କରେ। ଆମମାନଙ୍କର ରାହୁଲକେଲା ରହି ସେ ପ୍ରଭୁଙ୍କୁ ସେବା କାର୍ଯ୍ୟ କରନ୍ତି ରେଭରେଣ୍ଡ ରାଜେଶ ଡିମା, ତାଙ୍କୁ ମୁଁ ପ୍ରଭୁ ଯୀଶୁଙ୍କ ନାମରେ ଆହ୍ୱାନ କରୁଛି ସେ ସମ୍ମୁଖକୁ ଆସିବେ ଏବଂ ଆମମାନଙ୍କୁ ୱାର୍ସିପରେ କୋଡେଇ ନେବେ। ଆଜ୍ଞା ନମସ୍କାର। ନମସ୍କାର ସାର୍, ନମସ୍କାର। ଉପସ୍ଥିତ ପ୍ରତ୍ୟେକଙ୍କୁ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ନାମରେ ନମସ୍କାର। ମୁଁ ବିଶେଷ ଧନ୍ୟବାଦ ଦିଏ ଏହି ସୁନ୍ଦର ସକାଳ ପ୍ରଭୁ ଆମମାନଙ୍କର ଜୀବନରେ ଦେଇ ଅଛନ୍ତି। ଆଜି ଏକ ବିଶେଷ ଦିନ ସମଗ୍ର ମାନବ ଜାତି ନିମନ୍ତେ, ପୁଣି ବିଶେଷ କରି ଯେଉଁମାନେ ପ୍ରଭୁଙ୍କୁ ଜାଣି ଅଛନ୍ତି ଖ୍ରୀଷ୍ଟିଆନ ସମାଜ, ଯେଉଁମାନେ ଖ୍ରୀଷ୍ଟଙ୍କ ଅନୁସରଣ କରୁଛନ୍ତି ସମସ୍ତଙ୍କ ନିମନ୍ତେ ଆଜି ଏକ ଗୁରୁତ୍ୱପୂର୍ଣ୍ଣ ଦିବସ। ଆମେ ସମଗ୍ର ସାରା ପୃଥିବୀରେ ଏହି ଦିବସକୁ ଗୁଡ ଫ୍ରାଇଡେ ରୂପେ ପାଳନ କରନ୍ତି। ଆଉ ପରିଚାଳନା କରୁଥିବା ପ୍ରଭୁଙ୍କର ଦାସ କହିଗଲେ, ଆସନ୍ତୁ ଆମେ ପ୍ରଭୁଙ୍କର ଉପସ୍ଥିତିରେ ବସୁ ବସୁ ତାଙ୍କର ସେଇ କୃଷିୟ ମୃତ୍ୟୁକୁ ଆମେ ସ୍ମରଣ କରିବା ଏବଂ କିଛି ଗୀତ ଗାନ କରି ଆମେ ନିଜ ନିଜକୁ ପ୍ରଭୁଙ୍କ ହସ୍ତରେ ସମର୍ପଣ କରିବା, ପ୍ରଭୁଙ୍କୁ ଧନ୍ୟବାଦ ଦେବା, ପ୍ରଭୁଙ୍କର ପ୍ରେମକୁ ଆମେ ମନେ ପକାଇବା। ହାଲେଲୁୟା, ଥ୍ୟାଙ୍କ ୟୁ ଲର୍ଡ ଜିସସ୍। ପ୍ରଭୁ ଧନ୍ୟବାଦ ଦେଉଛୁ, ତୁମରି ଗୌରବ ପ୍ରଶଂସା କରୁଛୁ ଏ ସୁନ୍ଦର ସକାଳ ପାଇଁ। ହାଲେଲୁୟା, ଥ୍ୟାଙ୍କ ୟୁ ଲର୍ଡ ଜିସସ୍। ଅନାଥରେ କ୍ରୁଶ ଉପରେ ଝୁଲୁଛି ତାଙ୍କ ଶରୀର, ମୁକତି ଘେନି ଯାଉଛି ଝରି ତାଙ୍କରି ରୁଧିର। ଅନାଥରେ କ୍ରୁଶ ଉପରେ ଝୁଲୁଛି ତାଙ୍କ ଶରୀର, ମୁକତି ଘେନି ଯାଉଛି ଝରି ତାଙ୍କରି ରୁଧିର। ହେଲେ ସେ ଦୁଃଖୀ ଆମରି ପାଇଁ ତେଜିଲେ ସରଗ, ମରଣେ ତାଙ୍କ ଖୋଲିଲେ ପଥ ଅମର ପ୍ରେମର।
ଯାଉଛି ଝରି ତାଙ୍କରି ରୁଧିର। ଆସରେ ଆସ ପାପୀ ମାନବ ଯୀଶୁଙ୍କ ଚରଣେ, ହୋଇବା ଶୁଚି ଗାଇବା ସ୍ତୁତି ତାଙ୍କରି ନାମରେ। ଅନାଥରେ କ୍ରୁଶ ଉପରେ ଝୁଲୁଛି ତାଙ୍କ ଶରୀର, ମୁକତି ଘେନି ଯାଉଛି ଝରି ତାଙ୍କରି ରୁଧିର। हालेलुया, प्रेज द लॉर्ड। प्रभु महान परमेश्वर, धन्यवाद प्रभु तुम्हारी से क्रूस्य मृत्यु सकाशे। तुम आमने केते प्रेम कल प्रभु, तुम्हें क्रूस ऊपर निजर जीवन को देल, आ क्रूस रु प्रभु तुम्हें आमन को से प्रेम को देखैल जे मु तुमको केते प्रेम करू अछि। झूलिल मो पाई क्रूस रे, आहे मोर जीशु सुंदर, झरी गला झर झर केते तपत रुधिर। झूलिल मो पाई क्रूस रे, रकते रंजित शरीर, छूटे तहु प्रेमर दार। रकते रंजित शरीर, छूटे तहु प्रेमर दार। मोर पाप धोइबा पाई, मोर पाप धोइबा पाई, बहिथिला से धार धार, झरी गला झर झर केते तपत रुधिर। झूलिल मो पाई क्रूस रे, प्रभु जीशु क्रूस बिना रे, नहु मोर दर्प काई रे। प्रभु जीशु क्रूस बिना रे, नहु मोर दर्प काई रे। जेते प्रिय सार पेड़ी, जेते प्रिय सार पेड़ी, धुए पदे मु बार बार, झरी गला झर झर केते तपत रुधिर। झूलिल मो पाई क्रूस रे, आहे मोर जीशु सुंदर, झरी गला झर झर केते तपत रुधिर। झूलिल मो पाई क्रूस रे। प्रेज द लॉर्ड। से आमनक पाई केते कष्ट केते कषण से सहिले मोर प्रिय माने, सहिल हे केते कषण, नाही काही प्रेम सन। सहिल हे केते कषण, नाही काही प्रेम सन। करे दाबी तुमरी प्रेम, करे दाबी तुमरी प्रेम। देह आत्मा मन मोर झरी गला, झर झर केते तपत रुधिर। झूलिल मो पाई क्रूस रे,
যিশু সুন্দর ঝরি গলা ঝর ঝর কেতে তপতর দের ঝুলিল ମୋ ପାଇଁ କ୍ରୁଶରେ। ପ୍ରଭୁ ଧନ୍ୟବାଦ ଦେଉଛୁ ରାଜା, ତୁମରି ଗୌରବ କରୁଛୁ। ତୁମେ ଆମମାନଙ୍କ ନିମନ୍ତେ ପ୍ରଭୁ କ୍ରୁଶରେ ନିଜର ଶରୀରକୁ ପ୍ରଭୁ ଉତ୍ସର୍ଗ କଲ, ସେଥିପାଇଁ ତୁମର କୋଟି କୋଟି ଧନ୍ୟବାଦ କରୁଛୁ। ତୁମରି ସେହି ପ୍ରେମ ଆଜି ଦାବି କରୁଅଛି ଆମର ଦେହ ଆତ୍ମା ମନ। ଧନ୍ୟବାଦ ପ୍ରଭୁ, ଆମମାନଙ୍କ ସର୍ବସ୍ୱ ବିଷୟ ଦେଇ ତୁମର ଚରଣ ତଳେ ନିଜ ନିଜକୁ ସମର୍ପଣ କରୁଛୁ। ଆମମାନଙ୍କର ମନ ଅନ୍ତଃକରଣ ହୃଦୟକୁ ତୁମ ନିକଟରେ ଉତ୍ସର୍ଗ କରୁଅଛୁ ପ୍ରଭୁ। ତୁମେ ଧନ୍ୟ ପ୍ରଭୁ, ତୁମେ ମହାନ ପରମେଶ୍ୱର। ହାଲେଲୁୟା, ତୁମରି ଗୌରବ କରୁଛୁ, ତୁମରି ପ୍ରଶଂସା କରୁଛୁ ପ୍ରଭୁ। ଏହି ପ୍ରଭାତ ସମୟରେ ତୁମେ ଆମମାନଙ୍କୁ ଖୋଜି ଖୋଜି ଏ ଜଗତ ମଧ୍ୟକୁ ଆସିଲ। ହାଲେଲୁୟା, ଥ୍ୟାଙ୍କ ୟୁ ଲର୍ଡ ଜିସସ୍। ଧନ୍ୟବାଦ ପ୍ରଭୁ। ଆମେ ପାପରେ ପଡ଼ିଥିଲୁ, ସେ ସମୟରେ ତୁମେ ଆମମାନଙ୍କୁ ପ୍ରେମ କଲ, ତୁମେ ଆମମାନଙ୍କୁ ଖୋଜି ଖୋଜି ଏ ଜଗତ ମଧ୍ୟକୁ ଆସିଲ, ସେଥିପାଇଁ ତୁମର ଗୌରବ କରୁଛୁ। ହାଲେଲୁୟା। ମୋର ପ୍ରିୟମାନେ, ଆମେ ଦୋହଲା କାଦୁଅରେ ପଡ଼ିଥିବା ସମୟରେ ସେ ଆମମାନଙ୍କୁ ପ୍ରେମ କଲେ। ଓ ହାଲେଲୁୟା ଜିସସ୍। Thank you, Lord Jesus. মতে খোঁজি খোঁজি যিশু আসিলে জগতে মতে উদ্ধারিবা পাই। আসিলে জগতে অতুল সে তাঙ্ক প্রেম। ধন্য ସେହି ଯୀଶୁ ନାମ, ଅତୁଳ ସେ ତାଙ୍କ ପ୍ରେମ। ଧନ୍ୟ ସେହି ଯୀଶୁ ନାମ। ମତେ ଖୋଜି ଖୋଜି ଯୀଶୁ ଆସିଲେ ଜଗତେ ମତେ ଉଦ୍ଧାରିବା ପାଇଁ। ଆସିଲେ ଜଗତେ ହାଲେଲୁୟା, ପ୍ରେଜ୍ ଦ ଲର୍ଡ। ଆମମାନଙ୍କୁ ପରିତ୍ରାଣ ଦେବା ନିମନ୍ତେ ସେ କାଲବରୀ କ୍ରୁଶରେ ନିଜର ପ୍ରାଣକୁ ଦେଲେ। ଆମମାନଙ୍କୁ ଧନବାନ କରିବା ନିମନ୍ତେ ସେ ନିର୍ଧନ ହେଲେ। ପ୍ରେଜ୍ ଦ ଲର୍ଡ, ହାଲେଲୁୟା। ଆମେ ତାଙ୍କର ପ୍ରେମକୁ ସ୍ମରଣ କରୁ, ତାଙ୍କର ପ୍ରେମକୁ ମନେ ପକାଉ। ମୋର ପ୍ରିୟମାନେ, ସେ ଅତୁଳନୀୟ ପ୍ରେମ, ଅସୀମ ପ୍ରେମ। ହାଲେଲୁୟା। ଅନ୍ୟକୁ ଦେବା ପାଇଁ ପରିତ୍ରାଣ କାଲବରୀ କ୍ରୁଶେ ଦେଲେ ସେ ପ୍ରାଣ। ନିତ୍ୟ କରେ ତାଙ୍କ ପ୍ରେମ ସ୍ମରଣ। ମୁଁ ଯେ ଅଟେ ତାଙ୍କ ମୃତ୍ୟୁ କାରଣ। ହାଲେଲୁୟା। ଆମେ ତାଙ୍କର ମୃତ୍ୟୁର କାରଣ ତୁମର ପ୍ରିୟମାନେ। ଆମ ପାଇଁ ଯୀଶୁ ହେଲେ ନିର୍ଧନ, କାନ୍ଧେ କଲେ ପ୍ରଭୁ କ୍ରୁଶ ବହନ। ଆହା କି ଆଶ୍ଚର୍ଯ୍ୟ ଏ ବଳିଦାନ। ଭିଜୁଥିଲା ରକ୍ତେ ତାଙ୍କ ଚରଣ। ଅତୁଳ ସେ ତାଙ୍କ ପ୍ରେମ। ଧନ୍ୟ ସେହି ଯୀଶୁ ନାମ। ଅତୁଳ ସେ ତାଙ୍କ ପ୍ରେମ। ଧନ୍ୟ
ଧନ୍ୟ ସେହି ଯୀଶୁ ନାମ। ମତେ ଖୋଜି ଖୋଜି ଯୀଶୁ ଆସିଲେ ଜଗତେ, ଆସିଲେ ଜଗତେ ମତେ ଉଦ୍ଧାରିବା ପାଇଁ, ଆସିଲେ ଜଗତେ, ଆସିଲେ ଜଗତେ। ହାଲେଲୁୟା, ପ୍ରେଜ୍ ଦ ଲର୍ଡ। ତାଙ୍କର ସେ ଅତୁଳନୀୟ ପ୍ରେମ, ପ୍ରଭୁଙ୍କର ପ୍ରେମ ଅତୁଳନୀୟ ଅସୀମ ପ୍ରେମ ସକାଶେ ଆମେ ଆଜି ତାଙ୍କର ଉପସ୍ଥିତିରେ ବସି ପାରିଛୁ। ମୋର ପ୍ରିୟ ମାନେ, ତାଙ୍କର ଶରୀର କ୍ଷତ ବିକ୍ଷତ କଲେ, ଓଠ ଶୁଖି ଯାଉଥିଲା, ଶୁଖିଲା ଓଠରେ ମଧ୍ୟ ସେ କ୍ଷମା ପ୍ରାର୍ଥନା କଲେ। କିନ୍ତୁ ଏମାନେ କଣ କରୁଛନ୍ତି ଏମାନେ ଜାଣନ୍ତି ନାହିଁ, ଏମାନଙ୍କୁ କ୍ଷମା କର। ଆମମାନଙ୍କ ନିମନ୍ତେ ସେ କଣ୍ଟାର ମୁକୁଟ ପିନ୍ଧିଲେ। ଅଧର୍ମ ଆମ କାର୍ଯ୍ୟ ନିମିତ୍ତ ଶରୀର ବି ହେଲା କ୍ଷତ ବିକ୍ଷତ, ଜଗତକୁ ଆସି ପାପୀ ନିକଟ, ପିନ୍ଧିଲେ ମୋ ରାଜା କଣ୍ଟା ମୁକୁଟ। ହାଲେଲୁୟା, ପ୍ରେଜ୍ ଦ ଲର୍ଡ। ଓଠ ତାଙ୍କ ଥିଲା କେତେ ତୃଷିତ, ପ୍ରାର୍ଥନା ବି କଲେ ପାପୀ ନିମିତ୍ତ, ଥରୁଥିଲା କେତେ ତାଙ୍କ ଶରୀର, ଆଦରିଲେ ପ୍ରଭୁ ଲଜ୍ଜା କ୍ରୁଶର, ଅତୁଳ ସେ ତାଙ୍କ ପ୍ରେମ, ଧନ୍ୟ ସେହି ଯୀଶୁ ନାମ। ଅତୁଳ ସେ ତାଙ୍କ ପ୍ରେମ, ଧନ୍ୟ ସେହି ଯୀଶୁ ନାମ। ମତେ ଖୋଜି ଖୋଜି ଯୀଶୁ ଆସିଲେ ଜଗତେ, ଆସିଲେ ଜଗତେ ମତେ ଉଦ୍ଧାରିବା ପାଇଁ, ଆସିଲେ ଜଗତେ, ଆସିଲେ ଜଗତେ ଅତୁଳ ସେ ତାଙ୍କ ପ୍ରେମ, ଧନ୍ୟ ସେହି ଯୀଶୁ ନାମ। ଅତୁଳ ସେ ତାଙ୍କ ପ୍ରେମ, ଧନ୍ୟ ସେହି ଯୀଶୁ ନାମ। ମତେ ଖୋଜି ଖୋଜି ଯୀଶୁ ଆସିଲେ ଜଗତେ, ଆସିଲେ ଜଗତେ ମତେ ଉଦ୍ଧାରିବା ପାଇଁ, ଆସିଲେ ଜଗତେ, ଆସିଲେ ଜଗତେ, ଆସିଲେ ଜଗତେ, ଆସିଲେ ଜଗତେ, ଆସିଲେ ଜଗତେ, ଆସିଲେ ଜଗତେ। ହାଲେଲୁୟା, ପ୍ରେଜ୍ ଦ ଲର୍ଡ। ପ୍ରଭୁ ଧନ୍ୟବାଦ ଦେଉଛୁ ରାଜା, ତୁମରି ଗୌରବ କରୁଛୁ। ଆମମାନଙ୍କୁ ତୁମେ ଖୋଜି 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 ଏ ଜଗତ ମଧ୍ୟକୁ ଆସିଲ। ଆମେ ଦୋହଲା କାଦୁଅ ମଧ୍ୟରେ ପଡ଼ିଥିଲୁ, ପାପର ପଙ୍କରେ ପଡ଼ିଥିଲୁ, ସେହି ସମୟରେ ତୁମେ ଆମମାନଙ୍କୁ ପ୍ରେମ କଲ। ସେଥିପାଇଁ ଧନ୍ୟବାଦ ଦେଉଛୁ, ଧନ୍ୟବାଦ ଦେଉଛୁ ପ୍ରଭୁ, ତୁମର ସେଇ ଅତୁଳନୀୟ ପ୍ରେମ, ଅସୀମ ପ୍ରେମ ସକାଶୁ। ଥ୍ୟାଙ୍କ ୟୁ ଜିସସ୍। ଧନ୍ୟବାଦ, ଧନ୍ୟବାଦ, ଧନ୍ୟବାଦ ପ୍ରଭୁ, ତୁମରି ଗୌରବ କରୁଛୁ। ହାଲେଲୁୟା, ଧନ୍ୟ। ମୋର ପ୍ରିୟମାନେ, ପ୍ରକୃତରେ ପ୍ରଭୁଙ୍କର ଯୀଶୁଙ୍କର ପ୍ରେମ ଅତୁଳନୀୟ ପ୍ରେମ। ସେମାନଙ୍କୁ ଖୋଜି ଖୋଜି ଏ ଜଗତ ମଧ୍ୟକୁ ଆସିଲେ। ସେମାନଙ୍କୁ ତାଙ୍କର ବହୁମୂଲ୍ୟ ରକ୍ତ ଦେଇ କିଣିଲେ। ତାଙ୍କର ପ୍ରେମ ଅତୁଳନୀୟ ପ୍ରେମ, ଆଉ କେହି ସେ ପ୍ରକାର ପ୍ରେମ କରିପାରିବେ ନାହିଁ। ମୋର ପ୍ରିୟମାନେ, ହାଲେଲୁୟା। ନିଜ ନିଜକୁ ଆମେ ପ୍ରଭୁଙ୍କ ହସ୍ତରେ ସମର୍ପଣ କରୁ। ପ୍ରଭୁ, ମୋ ନିମନ୍ତେ ମତେ ଖୋଜି ଖୋଜି ତୁମେ ଏ ଜଗତ ମଧ୍ୟକୁ ଆସିଲ। ମୋ ପାଇଁ, ସମଗ୍ର ମାନବ ଜାତି ପାଇଁ ତୁମେ
ଖୋଜି ଖୋଜି ଏ ଜଗତ ମଧ୍ୟକୁ ଆସିଲ, ସ୍ୱର୍ଗ ସୁଖ ଛାଡ଼ିଲ, ସ୍ୱର୍ଗକୁ ଧରି ରଖିବାର ବିଷୟ ମନେ କଲ ନାହିଁ। ଧନ୍ୟବାଦ ପ୍ରଭୁ, ଧନ୍ୟବାଦ କରୁଛୁ, ତୁମରି ଗୌରବ କରୁଛୁ, ତୁମରି ପ୍ରଶଂସା କରୁଛୁ ପ୍ରଭୁ, ତୁମର ସେ ପ୍ରେମ ସକାଶୁ। ହାଲେଲୁୟା, ହାଲେଲୁୟା, ହାଲେଲୁୟା। Thank you Jesus, thank you Jesus, thank you Lord, ହାଲେଲୁୟା। ଧନ୍ୟ ପ୍ରଭୁ, ତୁମେ ଧନ୍ୟ, ତୁମେ ଧନ୍ୟ, ତୁମେ ଧନ୍ୟ, ତୁମେ ଧନ୍ୟ ପ୍ରଭୁ, ତୁମରି ଗୌରବ କରୁଛୁ। Thank you Jesus। ମୁଁ କାହାର ନୁହେଁ, ମୁଁ କାହାର ନୁହେଁ, ମୁଁ ଯୀଶୁଙ୍କର, ମୁଁ ଯୀଶୁଙ୍କର। ମୁଁ କାହାର ନୁହେଁ, ମୁଁ କାହାର ନୁହେଁ, ମୁଁ ଯୀଶୁଙ୍କର, ମୁଁ ଯୀଶୁଙ୍କର। ସେ ରକ୍ତରେ ମୋତେ କିଣିଛନ୍ତି, ସେ ରକ୍ତରେ ମୋତେ କିଣିଛନ୍ତି। ସେ ମୋ ପାପ ପାଇଁ ହେଇଛନ୍ତି, ସେ ମୋ ପାଇଁ ଜୀବନ ଦେଇଛନ୍ତି। ମୁଁ କାହାର ନୁହେଁ, ମୁଁ କାହାର ନୁହେଁ, ମୁଁ ଯୀଶୁଙ୍କର, ମୁଁ ଯୀଶୁଙ୍କର। ମୁଁ ଯୀଶୁଙ୍କର, ମୁଁ ଯୀଶୁଙ୍କର। ମୋର ପାପ ସବୁ କ୍ଷମା କରିଛନ୍ତି, ପରିତ୍ରାଣ ଆନନ୍ଦ ଦେଇଛନ୍ତି। ଜୀବନ ପୁସ୍ତକେ ନାମ ଲେଖିଛନ୍ତି। ମୁଁ କାହାର ନୁହେଁ, ମୁଁ କାହାର ନୁହେଁ, ମୁଁ ଯୀଶୁଙ୍କର, ମୁଁ ଯୀଶୁଙ୍କର। ସେ ରକ୍ତରେ ମୋତେ କିଣିଛନ୍ତି, ସେ ମୋ ପାଇଁ ଜୀବନ ଦେଇଛନ୍ତି। ମୁଁ କାହାର ନୁହେଁ, ମୁଁ କାହାର ନୁହେଁ, ମୁଁ ଯୀଶୁଙ୍କର, ମୁଁ ଯୀଶୁଙ୍କର। ମୁଁ ଯୀଶୁଙ୍କର, ମୁଁ ଯୀଶୁଙ୍କର। ମୁଁ ଯୀଶୁଙ୍କର, ମୁଁ ଯୀଶୁଙ୍କର। ହଁ ପ୍ରଭୁ, ତୁମରି ବହୁମୂଲ୍ୟ ରକ୍ତ ଦେଇ ତୁମେ ଆମମାନଙ୍କୁ କିଣିଲ, ସର୍ବାଙ୍ଗ ଶରୀରରୁ ରକ୍ତ ଝରେଇଲ, ଆମମାନଙ୍କୁ ସେଇ ବହୁମୂଲ୍ୟ ରକ୍ତ ଦେଇ ଆମମାନଙ୍କୁ କିଣି ନିଜର କଲ। ସେଥିପାଇଁ କୋଟି କୋଟି ଧନ୍ୟବାଦ କରୁଛୁ ପ୍ରଭୁ। ତୁମରି ସେ କୃପା ଦୃଷ୍ଟି ଆମମାନଙ୍କ ଉପରେ ତୁମେ ପକେଇଲ, ତୁମର ସେ ଦୟା, ତୁମର ସେ କରୁଣା ଆମମାନଙ୍କ ଉପରେ ପକେଇଲ। ଧନ୍ୟବାଦ ଦେଉଛୁ ପ୍ରଭୁ। ଆଜି ଯଦି ଆମେ ତୁମକୁ ଜାଣିନଥିଲେ, ଆମେ ଏଇ ପରିତ୍ରାଣର ଆନନ୍ଦ, ପରିତ୍ରାଣର ସ୍ୱାଦ ଆମେ ଚାଖି ପାରିନଥାନ୍ତୁ। କିନ୍ତୁ ଧନ୍ୟ ତୁମେ ପ୍ରଭୁ, ତୁମର ସେଇ ପ୍ରେମ, ତୁମର ସେ ଦୟା, ତୁମର ସେ କୃପା, ତୁମର ସେ ଅନୁଗ୍ରହ ସକାଶୁ ଆମେ ଆଜି ତୁମକୁ ଜାଣିଛୁ, ତୁମର ନାମକୁ ପାଇଛୁ, ତୁମରି ପରିଚୟ ପାଇଛୁ, ତୁମର ଉପସ୍ଥିତିରେ ବସି ଅଛୁ। ତୁମେ ଯେ ଆମମାନଙ୍କ ନିମନ୍ତେ ସ୍ୱର୍ଗ ସୁଖ ଛାଡ଼ି ଜଗତକୁ ଆସିଲ, ତୁମେ ଆମମାନଙ୍କ ନିମନ୍ତେ କୋରଡ଼ା ପ୍ରହାରିତ ହେଲ, ତୁମେ ଆମମାନଙ୍କ ନିମନ୍ତେ କଣ୍ଟାର ମୁକୁଟ ପିନ୍ଧିଲ, ତୁମେ ଆମମାନଙ୍କ ନିମନ୍ତେ ପ୍ରଭୁ କ୍ରୁଶରେ ନିଜର ଜୀବନକୁ ଉତ୍ସର୍ଗ କଲ। ଧନ୍ୟବାଦ ଦେଉଛୁ, ଧନ୍ୟବାଦ ଦେଉଛୁ ପ୍ରଭୁ। ତୁମରି ପ୍ରେମ ବଦଳେ କ'ଣ ଦେଇ ଆମେ ତୁମକୁ ସନ୍ତୁଷ୍ଟ କରିପାରିବୁ? ଆମମାନଙ୍କର ଏଇ ମନ ହୃଦୟ ପ୍ରଭୁ ତୁମଠାରେ ଆମେ ସମର୍ପଣ କରୁଅଛୁ। ଧନ୍ୟବାଦ, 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 ଗୌରବ ତୁମକୁ ଦେଉଛୁ ରାଜା। ଯୀଶୁଙ୍କ ନାମରେ ଉତ୍ସର୍ଗ କଲୁ ପିତା। ଆମେନ୍, ଆମେନ୍। ପ୍ରେଜ୍ ଦ ଲର୍ଡ। ବହୁତ ବହୁତ ଧନ୍ୟବାଦ। ବିଶେଷ ବିଶେଷ ଧନ୍ୟବାଦ ଦିଏ ପ୍ରଭୁ ଯୀଶୁଙ୍କ ନାମକୁ। ପ୍ରଭୁ ଆଜି ଆମମାନଙ୍କୁ ଏଇ ଗୁଡ୍ ଫ୍ରାଇଡେ ବା ଉତ୍ତମ ଶୁକ୍ରବାରରେ ପ୍ରଭୁଙ୍କର ଦାସ
रेभरेंड राजेश लिमा को आनी अति सुंदर भाव वर्शिप करने जेते लोक आम जोग देचु प्रत्येक अनुभव कर प्रभुंर उपस्थिति की अनुभव करने विशेष विशेष धन्यवाद दिए एवं सेवा कार्य परिवार को प्रभु विशेष विशेष आशीर्वाद करंतु ए समय आसंतु आमने संक्षिप्त रे प्रार्थना करिबा वर्शिप करथवा भाई को निमंते सेवा कार्य निमंते आ जेते लोक आमे उपस्थित अछु समस्ते से जीवंत वाक्य को सुनी आमानकर व्यक्तिगत जीवन को आज ए गुड फ्राइडे रे आमाने किमती आमानकर दिन सारा सकाळ संध्या पर्यंत की प्रकार आमे व्यवहारित हो पारिबा सेति पय अनुरोध करबी आमानक मध्य डॉक्टर एसके जेना महाशय अछंती संक्षिप्त रे प्रार्थना करिबे। आज्ञा नमस्कार। नमस्कार आज्ञा समस्त को नमस्कार। प्रार्थना करंतु आसंता मैंने प्रार्थना करूं। प्रभु यही उत्तम शुक्रवार पवित्र शुक्रवार में धन्यवाद प्रभु आज विशेष दिन रे तुम चरण बसी तुम उपासना तुम आराधना करने निमंते आमन को सुजोग दल धन्यवाद प्रभु आज यही दिन रे लिमा भाई अति सुंदर भाव तुमरी गीत गाई आम समस्त को तुम कृषि आड़ को नहीं धन्यवाद वर्तमान आम तुम वाक्य शुणा जाऊँ लिमा भाई को मत समर्पण कर विशेष तुम जो वाक्य रखिच को प्रकाश कर यही समय आम जपरिक तुम कृषि प्रेम को आम अनुकरण करूँ तुम दया कर वक्ता श्रोता समस्त को तुम जीशु नाम प्रार्थना कल पिता आमेन आमेन आमेन। विशेष विशेष धन्यवाद प्रार्थना स्मरण कर समय आम वाक्य शुणिबार समय जे आज हूँ एक स्वतंत्र दिन प्रभु अनुग्रह करे एक स्वतंत्र वर्शिपर जहाँकि आराधना करने निमंते स्वतंत्र लोक प्रभु आज जोगे मनोनीत करते से अनुसार आज वर्शिप कर आज यही स्वतंत्र दिन रे एक स्वतंत्र व्यक्तित्व को आम पाचु वाक्य शुणा निमंते आम समस्ते जाचु जे कि आम समस्त अति प्रिय से प्रभु दास आज वाक्य नहीं आसुंटे से होचंती डेविड नगर रेवरेंड डेविड लिमा प्रभु जीशु नाम आह्वान करे से सम्मुख को आसबे आज से वाक्य देके आम कथा समस्ते अल्प समय अनम्यूट करते उच्च करताल प्रभुंकर गौरव निमंते करताल देके आम स्वागत कर। आज्ञा नमस्कार। वर्तमान आपनकर समय। नमस्कार सर नमस्कार एवं प्रेज द लॉर्ड। सर्वप्रथमे मु आमनकर सृष्टिकर्ता उद्धारकर्ता रक्षाकर्ता परित्राणकर्ता प्रभु परमेश्वर को धन्यवाद देवा संगे संगे आज आम जिते जन प्रभुंकर आह्वान प्राप्त रे रियल मिनिस्ट्री ऑफ इंडिया रे जोग देई अछु समस्त को प्रभु यीशु ख्रीष्ट नाम रे नमस्कार एवं प्रेज द लॉर्ड। एई दिन मानकरे आमने प्रभु जीशु ख्रीष्टंकर कृष्य वाणी प्रभु जीशु ख्रीष्टंकर जंत्रणा पूरा होल डे कहले अत्युक्ति हेब नाही। 4:30 4 आरंभ करी संध्या राति 8टा 9:30 पर्यंत आमने कौनसी ना कौनसी जूम रे प्रभुंकर ए दुख भोग सप्ताह को स्मरण करुछु एवं पाळुछु। हेले एई जो दुख भोग सप्ताह जंत्रणा दुख भोग सप्ताह जो प्रभु जीशु ख्रीष्टंक उपरे वर्ती थिबा निंदा ताड़ना एई जो कष्टमय जीवन देकी गति कले एई सबु वाक्य समूह शुणिबा परे आमनकर जीवन रे टिके हेले फरक पडुची ना नहीं। आमनकर ख्रिस्टियन जीवन रे जेतेबेले टिके राग आसुची आमने डेफिनेटली प्रभु को मने पकेइबा कथा। जेतेबेले आम मानकु टिके क्रोध आसुची टिके छल आसुची टिके नाई ये किए मते कहब मु मोर भाई को डाकिबी मोर भणजा को डाकिबी एई मुहूर्त रे आम माने डेफिनेटली प्रभु जीशु ख्रीष्ट को मने पकेइबा कथा। कारण से नीरव मेसी तुल्य सबु किछि थाई मध्य नथिला समान
ହେଇଗଲେ। ସର୍ବଜଗତର ସୃଷ୍ଟିକର୍ତ୍ତା କେବଳ ଆପଣ ମାନଙ୍କ ନିମନ୍ତେ, ମୋ ନିମନ୍ତେ ସେ ନିଜକୁ କ୍ରୁଶରେ ଝୁଲେଇ ଦେଲେ। କଣ ଏମିତି ତାଙ୍କର ଦରକାର ଥିଲା ଯେ ସିଏ ନିଜେ ସ୍ୱୟଂ ଏଇ ଭୂପୃଷ୍ଠକୁ ଆଗମନ କରି ଏଇ ସବୁ ଦୁଃଖ କଷ୍ଟ ଦେଇକି ଯିବାର ଥିଲା। କାରଣ ପ୍ରଭୁ ସ୍ୱର୍ଗର ନିରୀକ୍ଷଣ କଲେ ଯେ ମୋର ପ୍ରତିମୂର୍ତ୍ତିରେ, ମୋର ସାଦୃଶ୍ୟରେ ନିର୍ମିତ ହେଇଥିବା ମନୁଷ୍ୟମାନେ ଏମାନେ କୌଣସି ପ୍ରକାରେ ଏଇ ଦଣ୍ଡକୁ ଭୋଗ କରିପାରିବେ ନାହିଁ। ପ୍ରଭୁ ଜାଣିଛନ୍ତି, ଯେହେତୁ ଗୋଟିଏ କଥା ଆମେ ଯଦି ଯେତେବେଳେ ଦେହରେ ପକେଇ ହେଉନୁ, କିଏ ଯଦି ଭୁଲ ବଟକୁ ପଛ ଆଡୁ ଟିକେ ଧକ୍କା ମାରିଦେଲା, ସରି କହିବା ସତ୍ତ୍ୱେ ମଧ୍ୟ ଆମେ ଆଉ ଟିକେ ଦି ପଦ ଆଗକୁ ବଢେଇ ଚଢେଇ କହୁଛୁ, ତାହେଲେ ଏଇ ସବୁ ଯୋଉ ସବୁ ଜିନିଷ ବା ଯୋଉ ସବୁ ଦେଇକି ପ୍ରଭୁ ଯୀଶୁ ଖ୍ରୀଷ୍ଟ ଗତି କଲେ, ସେଇ ସବୁ ଆମମାନଙ୍କ ନିମନ୍ତେ ଅତି କଷ୍ଟକର ପାଳନ କରିବା ପାଇଁ। ହେଲେ ମଧ୍ୟ ଯେତେବେଳେ ପ୍ରଭୁ ଯୀଶୁ ଖ୍ରୀଷ୍ଟ କ୍ରୁଶରେ ଝୁଲୁଛନ୍ତି, 6 ଘଣ୍ଟା କାଳ କେତେ ଯେ ଯନ୍ତ୍ରଣା, ରକ୍ତ ଝରୁଛି। ସେଇ ଯେହେତୁ ସେ 100% ମନୁଷ୍ୟ ଥିଲେ, ମୁଣ୍ଡରେ କଣ୍ଟାର ମୁକୁଟ ଲାଗିଛି, ହାତରେ ଏବଂ ପାଦରେ କଣ୍ଟା, ଆଉ ସେଇ ଛନ୍ଦା କାଠରେ ଝୁଲୁଛନ୍ତି। ଆପଣ ମାନଙ୍କର ଅଭ୍ୟାସ ଥିବ ନଥିବ, ଯେତେବେଳେ ଗାଡି ଘୋଡାର ଟିକେ କମ ଥିଲା, ଆମର ପାଳାକେଣ୍ଡିରୁ ଗୁମା ସେରଙ୍ଗ କମାଣ୍ଡର ଗୁଡାକ ଯାଉଥିଲା, ଆଉ ଯେଉଁମାନେ ସିଟ ପାଆନ୍ତି ନାହିଁ ସେମାନେ ଯେତେବେଳେ ଝୁଲିକି ଯାଆନ୍ତି, 10-15 କିଲୋମିଟର ପରେ, 20-25 ମିନିଟ ପରେ ସେମାନଙ୍କର ଶରୀରକୁ ସେଇ ହାତର ବଳ, ସେମାନଙ୍କର ବଳ ଥରି ଥରି ହାତ ହଲିବା ଆରମ୍ଭ କରିଦିଏ। ସେମାନେ ଗୋଡରେ ଭରା ଦେଇକି ଛିଡା ହେଇ ପାରୁଥିଲେ, ହସ୍ତରେ ସେମାନେ 2ଟି ହସ୍ତରେ ଜାବୁଡିକି ଲୁହା ରଡ ଧରି ପାରୁଥିଲେ, କିନ୍ତୁ ଗାଁ ପହଞ୍ଚିବା ପର୍ଯ୍ୟନ୍ତ କଷ୍ଟର ସହିତ ନିଜର ବଡିକୁ କୌଣସି ଏକ ଜାଗାରେ ଜାକିକି ନେବା କଷ୍ଟକର ହେଇଯାଉଥିଲା। କିନ୍ତୁ 6 ଘଣ୍ଟା କାଳ ପର୍ଯ୍ୟନ୍ତ ପ୍ରଭୁ ଯୀଶୁ ଖ୍ରୀଷ୍ଟ ଯେତେବେଳେ କ୍ରୁଶରେ ଝୁଲିଛନ୍ତି, ଆଉ ସେ ଝୁଲୁ ଝୁଲୁ ସପ୍ତ ବାଣୀ କହିଲେ। କାହିଁକି ସପ୍ତବାଣୀ କହିଲେ, ଷଷ୍ଠ କହିଲେ ନାହିଁ କିମ୍ବା ଅଷ୍ଟମ କହିଲେ ନାହିଁ? କାରଣ ସପ୍ତମ ବାଣୀର ଗୁରୁତ୍ୱ ଅଛି। ବାଇବଲରେ 7 ନମ୍ବର ସଂଖ୍ୟାକୁ, ଅର୍ଥାତ 7 ନମ୍ବର ସଂଖ୍ୟାକୁ ପୂର୍ଣ୍ଣ ସଂଖ୍ୟା ଭାବରେ ଗଣାଯାଏ। ପୃଥିବୀରେ 7ଟି ମହାଦେଶ ଅଛି। ଗୋଟିଏ ହପ୍ତାରେ 7 ଦିନ। ଆପଣ ମାନଙ୍କର ଆଉ ଆମେ ଯୋଉ ରେଇନବୋ ଦେଖୁଛୁ, ସେଇଠି 7ଟି ପ୍ରକାର ରଙ୍ଗ ଅଛି, 7ଟି ପ୍ରକାର ମୁକୁଟ ଅଛି, 7ଟି ପ୍ରକାର ରାଜା ମାନେ ଅଛନ୍ତି, 7ଟି ପ୍ରକାର ପବିତ୍ର ଆତ୍ମା, 7ଟି ପ୍ରକାର, ଏଇ ସବୁ 7 ସଂଖ୍ୟାକୁ ନେଇକି ପ୍ରଭୁ ଯୀଶୁ ଖ୍ରୀଷ୍ଟ ମଧ୍ୟ କ୍ରୁଶରେ ଝୁଲୁଥିବା ସମୟରେ 7ଟି ବାଣୀ କହିଲେ, ଆଉ ଶେଷରେ କହିଲେ ଯେ ସମାପ୍ତ ହେଲା। କଣ ଏମିତି କାର୍ଯ୍ୟ କରିବା ପାଇଁ ପ୍ରଭୁ ଆସିଥିଲେ? କଣ ଏମିତି ଟେଣ୍ଡର ସେ ନେଇଥିଲେ ଯେ ସେଇ କାର୍ଯ୍ୟକୁ ସେ ସମାପ୍ତ କଲା ପରେ ପିତାଙ୍କ ନିକଟରେ ସେ କହୁଛନ୍ତି, କୌଣସି ବିଷୟ ଆରମ୍ଭ କରିବା ସହଜ, କିନ୍ତୁ ସମାପ୍ତ କରିବା ବହୁତ କଷ୍ଟ। ଆପଣ ମାନେ ଆପଣଙ୍କର ଗାଁ ଗହଳିରେ ଦେଖିଥିବେ, କିଏ ଜଣେ ମିଲିଟାରୀ ରିଟାୟାର୍ଡ ହେଇକି ଆସିଲା ପରେ ତାଙ୍କର ସହକର୍ମୀ ବନ୍ଧୁ ମାନଙ୍କର ସହିତ ମିଶି କୌଣସି ନା କୌଣସି ବ୍ୟବସାୟ ଆରମ୍ଭ କରିଦିଅନ୍ତି। ଯେହେତୁ ରିଟାୟାର୍ଡ ପଇସା ଅଛି, ଆରମ୍ଭ କରିଦେଲେ ସତ, କିନ୍ତୁ ସମାପ୍ତ କରିବା କଷ୍ଟକର ହେଇଯାଉଛି। କୌଣସି ଲୋକ କୋଉ ଜାଗାରେ ରହିକି ଯେତେବେଳେ ସେ ନିଜ ଗ୍ରାମକୁ ଫେରନ୍ତି, କିଛି ଗୋଟେ କାର୍ଯ୍ୟ କରିବା ପାଇଁ, ବ୍ୟବସାୟ କରିବା ପାଇଁ, ନିଜ ବଢିଆ ଗୃହ ଗୋଟେ ବାନ୍ଧିବା ପାଇଁ ଆରମ୍ଭ କରିଦିଅନ୍ତି ସତ, କିନ୍ତୁ ସମାପ୍ତ କରିବା ବହୁତ କଷ୍ଟ ହେଇଯାଉଛି। କିନ୍ତୁ ଆମମାନେ ଯୋଉ ପ୍ରଭୁ ପରମେଶ୍ୱରଙ୍କର ଅଦ୍ୱିତୀୟ ପୁତ୍ର ଯୀଶୁ ଖ୍ରୀଷ୍ଟ ଏଇ ଭୂପୃଷ୍ଠକୁ ଆସିଥିଲେ, ସେ ଗୋଟିଏ ଉଦ୍ଦେଶ୍ୟ ନେଇକି ଆସିଥିଲେ।
ଯେତେବେଳେ ମନୁଷ୍ୟ ସମାଜ ପାପରେ ଜର୍ଜରିତ ଅବସ୍ଥାରେ ପତିତ ହେବା ପାଇଁ ଯାଉଛନ୍ତି, ସେମାନଙ୍କୁ ଉଦ୍ଧାର କରିବା ପାଇଁ କୌଣସି ଲୋକ ଆଗଭର ହଉନାହାନ୍ତି। ସ୍ୱର୍ଗର ପିତା ପରମେଶ୍ୱର ଆପଣ ମାନଙ୍କୁ ଆଉ ମତେ ନିରୀକ୍ଷଣ କଲେ, ଦେଖିଲେ ଯେ ଆମେ ସମସ୍ତେ ପାପରେ ପତିତ ହେବା ପାଇଁ ଯାଉଛି। ପିତା ପଚାରିଲେ, କିଏ ଅଛି, କିଏ ମୋ ପାଇଁ ଯିବ? ଯୀଶୁ ବାପା କହିଲେ, ପିତା ମୁଁ ଅଛି, ମତେ ପଠାଅ। ହଁ ରେ, ତୁ ତ ଯିବୁ ସତ, କିନ୍ତୁ ସେମାନେ ତତେ କଣ୍ଟାର ମୁକୁଟ ପିନ୍ଧେଇବେ। ଯୀଶୁ ବାପା କହିଲେ, ହଁ ପିତା, ତୁମେ ଯେଉଁମାନଙ୍କୁ ପ୍ରେମ କରୁଛ ସେମାନଙ୍କ ପାଇଁ ମୁଁ କଣ୍ଟାର ମୁକୁଟ ପିନ୍ଧିବା ପାଇଁ ପ୍ରସ୍ତୁତ ଅଛି। କେବଳ ସେତିକି ନୁହଁ, ସେମାନେ ତମକୁ ଚାପୁଡା ମାରିବେ ଅକାରଣରେ। କହିଲେ, ହଁ ପିତା, ତୁମେ ଯେଉଁମାନଙ୍କୁ ପ୍ରେମ କରୁଛ ସେମାନଙ୍କ ନିମନ୍ତେ ମୁଁ ଚାପୁଡା ଖାଇବା ପାଇଁ ପ୍ରସ୍ତୁତ ଅଛି। କେବଳ ସେତିକି ନୁହଁ, ସେମାନେ ତୁମ ପିଠିରେ କୋରଡା ସହିତ ପ୍ରହାର କରିବେ। ଯୀଶୁ ବାପା କହିଲେ, ହଁ ପିତା, ତୁମେ ଯେଉଁମାନଙ୍କୁ ପ୍ରେମ କରୁଛ ସେମାନଙ୍କୁ ଉଦ୍ଧାର କରିବା ପାଇଁ ମୁଁ କୋରଡା ପ୍ରହାର ସହିବା ପାଇଁ ପ୍ରସ୍ତୁତ ଅଛି। କେବଳ ସେତିକି ନୁହଁରେ, ତମକୁ ସେମାନେ ମୁହଁରେ ଛେପ ପକେଇବେ। କହିଲେ, ହଁ ପିତା, ତୁମେ ଯେଉଁମାନଙ୍କୁ ପ୍ରେମ କରୁଛ ସେମାନଙ୍କୁ ଉଦ୍ଧାର କରିବା ପାଇଁ ମୁଁ ଯେତେ ବଡ ପରିସ୍ଥିତି ଦେଇକି ମଧ୍ୟ ଗତି କରି ସେମାନଙ୍କୁ ଜିତିବି। ସେମାନେ ତୋର ଚୁଟି ଉପାଡିବେ, ସେମାନେ ଶେଷରେ ତତେ କ୍ରୁଶରେ ଝୁଲେଇ ଦେବେ। ପ୍ରଭୁ କହିଲେ, ପ୍ରଭୁ ବାପା, ମୁଁ ସେଇ ସବୁ ସହ କରିବା ପାଇଁ, ଯେଉଁମାନଙ୍କୁ ତୁମେ ପ୍ରେମ କରୁଛ ସେଇ ସବୁ ସହ କରିବା ପାଇଁ ମୁଁ ପ୍ରସ୍ତୁତ ଅଛି। ଆଉ କ୍ରୁଶରେ ଝୁଲୁ ଝୁଲୁ ଯୋଉ ସବୁ କାର୍ଯ୍ୟ ପାଇଁ ପ୍ରଭୁ ପିତାଙ୍କ ନିକଟରେ ବାଧା କରି ଆସିଥିଲେ, ପ୍ରମିଶ କରି ଆସିଥିଲେ ଯେ ଲୋକମାନେ ମତେ ଛେପ ପକେଇବେ, ମୁଁ କୌଣସି ପ୍ରକାରେ ରିଏକ୍ସନ ହେବି ନାହିଁ, ଲୋକମାନେ ମୋର ଚୁଟି ଉପାଡିବେ, ମୁଁ କୌଣସି ପ୍ରକାରେ ସେମାନଙ୍କୁ ବାଧା ଦେବି ନାହିଁ। ମୁଁ କ୍ଷମା ଦେବା ପାଇଁ ଆସିଛି, ମୁଁ କ୍ଷମା ଦେଇକି ଯିବି। ମୁଁ ଶିଷ୍ୟମାନଙ୍କର ପାଦ ଧୋଇବା ପାଇଁ ଆସିଛି, ମୁଁ ଶିଷ୍ୟମାନଙ୍କର ପାଦ ଧୋଇକି ଯିବି। ମୁଁ ଅନ୍ଧମାନଙ୍କର ଚକ୍ଷୁ ଉନ୍ମୁକ୍ତ କରିବା ପାଇଁ ଆସିଛି, ମୁଁ ଅନ୍ଧମାନଙ୍କର ଚକ୍ଷୁ ଖୋଲିକି ହିଁ ଯିବି। ଯେଉଁମାନେ ହଜି ଯାଇଛନ୍ତି ସେମାନଙ୍କୁ ଉଦ୍ଧାର କରିବା ପାଇଁ ମୁଁ ଆସିଛି। ସେମାନେ ଯେତେ କୋଣ ଅନୁକୋଣରେ ରହନ୍ତୁ ନା କାହିଁକି, ସେମାନଙ୍କୁ ମୁଁ ଉଦ୍ଧାର କରିବି। ଆଉ ସେ ଉଦ୍ଧାର ସବୁ କାର୍ଯ୍ୟ ସମାପ୍ତ ହେଲା ପରେ ଯେତେବେଳେ ପିତାଙ୍କ ନିକଟକୁ ସେ ୱାପସ ଯିବେ, ସେ ବାହୁଡି ଯିବେ, ଯେହେତୁ ତାଙ୍କର କାର୍ଯ୍ୟ ସବୁ ସମ୍ପନ୍ନ ହେଇଅଛି, କୌଣସି ବିନ୍ଦୁ ବିସର୍ଗରେ ମଧ୍ୟ ଗୋଟିଏ କାର୍ଯ୍ୟ ପ୍ରଭୁ ଯୀଶୁ ଖ୍ରୀଷ୍ଟ ସେ ଅସମ୍ପୂର୍ଣ୍ଣ କରିନାହାନ୍ତି। ସବୁ କାର୍ଯ୍ୟ ସମ୍ପୂର୍ଣ୍ଣ କଲା ପରେ ଭାଇ ଭାଇ କେମିତି ପ୍ରେମରେ ରହିବା, ପରିବାରରେ କେମିତି ପ୍ରେମରେ ରହିବା, ମଣ୍ଡଳୀରେ କେମିତି ପ୍ରେମରେ ରହିବା, ସାହି ପଡିଶା କେମିତି ପ୍ରେମରେ ରହିବା, ଦିନ ଦରିଦ୍ରକୁ କେମିତି ସାହାଯ୍ୟ କରିବା, ବିଧବା ମାନଙ୍କୁ କେମିତି ସାହାଯ୍ୟ କରିବା, ପାପିନୀ ସ୍ତ୍ରୀକୁ କେମିତି କ୍ଷମା ଦେବା, ଏଇ ସବୁ ପ୍ରଭୁ ଯୀଶୁ ଖ୍ରୀଷ୍ଟ ଆପଣ ମାନଙ୍କୁ ଆଉ ମତେ ଶିଖେଇବାକୁ ପଡିଲା। ଆଉ ଆପଣ ମାନେ ଆଉ ମୁଁ ଯେତେ ଜ୍ଞାନୀ ହେଇଥାଉ ନା କାହିଁକି, ବାଇବଲ ଆମ ମାନଙ୍କୁ ଶିକ୍ଷା ଦିଏ ଯେ ବିଙ୍ଗ ଏ ଖ୍ରୀଷ୍ଟିଆନ, ଜଣେ ଖ୍ରୀଷ୍ଟୀୟ ପ୍ରେମୀ, ଜଣେ ପ୍ରକୃତ ଖ୍ରୀଷ୍ଟିଆନ ଏଇ ସବୁ କାର୍ଯ୍ୟ ଦେଇକି ଯିବାକୁ ବାଧ୍ୟ। ଆଉ ସେଇ ସବୁ କାର୍ଯ୍ୟ ଆମମାନଙ୍କର ସ୍ୱର୍ଗସ୍ଥ ପିତାଙ୍କର ଆଜ୍ଞା ଅନୁସାରେ ପୁତ୍ର ଯୀଶୁ ଖ୍ରୀଷ୍ଟ ସମ୍ପନ୍ନ କଲା ପରେ ସେ ଦେଖିଲେ ଯେ ସବୁ କାର୍ଯ୍ୟ ସମ୍ପୂର୍ଣ୍ଣ ହେଇଅଛି, ଏବେ ମୁଁ ସ୍ୱର୍ଗ ଯିବାର ବାକି ଅଛି। ସେ ପିତାଙ୍କୁ କହିଲେ, ପିତା, ଏଥର ସମାପ୍ତ ହେଲା। ଯୋଉଥିପାଇଁ ପ୍ରଭୁ ପରମେଶ୍ୱର ଯୀଶୁ ଖ୍ରୀଷ୍ଟଙ୍କୁ ପଠେଇଥିଲେ, ସବୁ କାର୍ଯ୍ୟ ତନଖି ତନଖି କଲା ପରେ, ସେ ସମ୍ପୂର୍ଣ୍ଣ କଲା ପରେ ନିଜର ରାଜ୍ୟକୁ ସେ ବାହୁଡି ଗଲେ। ପୁଣି ଅତି ଶୀଘ୍ର ସେ ଆସିବା ପାଇଁ ଯାଉଛନ୍ତି। ମୋର ପ୍ରିୟ ମଣ୍ଡଳୀ, ଆଜି ମୁଁ ଆପଣ ମାନଙ୍କୁ ଆଉ ମୋ ନିଜକୁ ପଚାରିବା ପାଇଁ ଚାହେଁ, ଯଦି ପ୍ରଭୁ ଆପଣଙ୍କୁ ଗୋଟିଏ ବର୍ଷ ମଣ୍ଡଳୀରେ ଡିକନର ପଦ ଦେଇଛନ୍ତି, ତାହେଲେ ପ୍ରଭୁଙ୍କର ଇଚ୍ଛା ମୁତାବକ ଆପଣ ଛିଡା ହେଇପାରୁଛନ୍ତି କି?
प्रभु जदि आपण को गोटे स्त्री रो स्वामी करिसंती आपण 7 दिन बाहर प्रचार करी 8 दिन रे जते बेले निज गृह को फेरुसंती आपण सेही स्त्री रो स्वामी हे कि फेरुसंती कि जदि प्रभु आपणकर कोଳରେ 2-4टा पुत्र संतान देइछंती ताहले प्रकृत रे गोटे बापा हेबार नाते प्रकृत रे गोटे मां हेबार नाते आपण सेही वादा निभेई पारुछंती कारण आपण जेते वर्ष बंचिबे मु जेते वर्ष बंचिबी से बंचिबा पीरियड रे हमनकर कर्तव्य को हमने समाप्त करिवार आवश्यकता अछि जदि प्रभु मंडली रो मुखिया करिछन मंडली रो दायित्व तन तन करी प्रभु को आखि आगरे रखी केवल प्रभु को आखि आगरे रखी सी आमर वंश कौन कहूची सी आमर खेजा कौन कहूची सी आमर डिकंदीटा कौन कहउछंती जाय आसे नाही किंतु प्रभु जो आह्वान देइछंती प्रभु जो डाकरा दे गोटी वर्ष देइछंती सेही वर्ष प्रभुंकर पाई मु विश्वस्ततार सहित कार्य संपन्न करि पारुछि कि प्रभु मते फोन देखैछंती एई जो फोन माध्यम रे मु निजर गृहर परिवार सहित आ भलो कथा होउची ना अन्य कथा हैला परे बाय मिस्टेक जदि कॉल आसुची ताहले मु मोर स्त्री को अन्य भाव रे उत्तर देउची किंतु मोर कार्य कला पलगा थिला एई सब प्रभु जीशु बापा लेखि रखुछंती कारण से विश्वस्ततार सहित से कार्य को संपन्न कला परे से निजर गृह को निजर देश को से गले जीवा आगु से कहले एली एली लामा सबक्तानी जिते बड़े प्रभु जीशु बापा कहउछंती एली एली लामा सबक्तानी सेते बड़े जो माने जीशु ख्रीष्ट को क्रूस रे झुलेइबा पई हजार हजार लोक दर्शक देखुछंती एई सैन्य सामंत देखुछंती से माने एई जीशु ख्रीष्टंकर कथा को बुझी पारले नै काहे की बुझी पारले नै कौन से माने जीशु ख्रीष्टंकर भाषा को जानि पार नथिले कि किंतु जीशु जेते बेले पिता परमेश्वर तांकु आमनकर मनुष्य मानकर पाप जेते बेले प्रभु जीशु ख्रीष्ट आउ तांको शरीर रे नउछन जेहेतु पिता परमेश्वर से पवित्र अटंती से पापी को प्रेम करंती सत किंतु से पाप को घृणा करंती आउ जेते बेले पिता परमेश्वर निजर पुत्रंकर एई पापमय शरीर को एई हिंसा शरीर को एई कूट कपट शरीर को एई जो पृथ्वी रे आमनकर जो ताड़ना आमनकर जो कष्ट आमनकर जो लोभ आमनकर जो लालसा आमनकर जो हिंसा कूट कपट सबु जेते बेले से बही की कृषक रे झुलुचंती सेते बेले पिता पुत्रंक ठारू किछि समय पाई से जेते बेले संपर्क को विच्छिन्न करुछंती प्रथम करी निज पुत्र पितांकु स्वर्गीय भाषा रे पचारुछंती एली एली लामा सबक्तानी जे हे मोहर पिता काहे कि तुमे मते परित्याग कल किते दुखर कष्टर सहित सेते बेले जो माने तळे अछंती से माने जानि पारु नांती से माने भाबुछंती बोधे एली को डाकु अछि एलियन को डाकु अछि किंतु से प्रकृत ले एलियन को डाकु नथिले से निज पिता को डाकुथिले ताहले प्रभु जीशु बापा को भाषा रे कथा हेले जे से माने जानि पारु नथिले कारण प्रभु जीशु पितांकर सहित से स्वर्गीय भाषा रे कथा हेले जहा फल रे आम माने जानिबा निमंते सेही भाषा को ट्रांसलेशन करी बाइबल रे लेखा गला आउ प्रभु जेते बेले झुलुछंती किए जने दया करी पढ़ी दियंतु से जहन 19:30 पद सेथिरे जीशु से अम्ल रस पान करी कहले समाप्त होला आउ से मस्तक अवनत करी प्राण त्याग कले सेथिरे जीशु अम्ल रस पान कला परे से कहिले तांकर शेष वाणी समाप्त हैला आउ से निजर प्राण को त्याग करी पितांक निकट को से वापस चली गले केते दुखर सहित केते कष्टर सहित
केते निंदा ताड़ना सही पितांकु से जो प्रॉमिस करथिले पितांकर जो आज्ञा को पालन करी एई भूपृष्ठ को आसीथिले से सब को से तन तन करी सहीबा पर्यंत धैर्यर सहित साहसर सहित अछि जेतेबेले पृथ्वी रे से कार्य करुथिले पितर मध्य तांकर सहित अछंती जेतेबेले जणे आसी यीशु ख्रीष्टଙ୍କ देहरे हाथ पकेइला संगे संगे पितर खंडा बाहर करी से गोटी छन्यर कान काटी देला संगे संगे प्रभु यीशु बापा कहले पितर तो तोर खंडा को तू से खोलपा भितरे रख कारण जो माने खड्ग व्यवहार करंती से माने खड्गरे निहत हुंती आउ से कान को पोछा पुछि करी प्रभु पुणी थरे तार कान जगार कान को लगेई देले एई सब कार्य करिवा पई लोक मानकर अश्रु पोछिबा पई लोक मानकर निंदा ताड़नारू से प्रेम बांटिबा पई लोक मानक मध्यरे सुसंपर्क स्थापन करिबा पई मंडली मानक मध्यरे सुसंपर्क स्थापन करिबा पई प्रभु यीशु ख्रीष्ट एई भूपृष्ठ को आसीथिले जेतेबेले आमे तांकर शिष्य जेतेबेले तांकरी ना रे आम माने दीक्षा नै अछु जेतेबेले आमे निजको ख्रिस्टियन बोली भाबुछु आम मानक जीवन रे से क्षमार गुण अछि कि के जदि आम मानकु चुट्टी टिके उपाड़ी देब के जदि आम मानकु पदे अदे कहि देब ताहेले आम माने समाप्त हैला हे पिता ए मानकु क्षमा कर कारण ए माने कोन करंती जानंती नाही केवल एमिति प्रचार करूथिबा ना आमे माने मध्य क्षमा देबा आम माने एते सेल्फिश हो जाइजु जे माँ माने जितेबेले झाड़ू लगांती दांडे पहरा देला बेलू भी जदि चारटा गोड़ी जदि पड़सा घर को भारी गला ताहेले आम मानकर धर्म सेठी देखा जाउछि मंडली रे जदि कोनोसी कारणवशत खाइबा पीबा जदि हेछि पालक बा डिकन जदि तांकर सीट रे जदि ठीक समय रे आसी बसी पारले नाही ताहेले सेटा पाई मध्य गुटे के आरंभ हो जाउछि जे पालक को न जगी तुमे खाईदेल डिकन रो जगार अन्य जने बसी पड़ला से तार बसिबार औकात कौन से परा अमुक से परा समुक आम माने टिके मध्य निजको नम्र करिया पई चाहना किंतु नम्र भाबरे आम माने शिक्षा देवा पई चाहूछु क्षमार शिक्षा माने देवा पई चाहूछु किंतु प्रभु परमेश्वरंकर पुत्र यीशु ख्रीष्ट निजे से आम मान को केमिति क्षमा दिया जाए से आम मान को शिखेई की गले केमिति शत्रु को गले लगा जाए से आम मान को शिखेई की गले केमिति दिन दरिद्र को साहाय्य करा जाए से आम मान को शिखेई की गले केमिति लोक मानकर आवश्यकता को पूर्ण करा जाए से आम मान को शिखेई की गले किंतु आज आम माने 30 40 60 आम मानकर सम्मिलनी को 112 वर्ष पुरिलानी आम मानकर जीवन रो जेते वर्ष सेते वर्षर ख्रिस्टियन है कि मध्य जदि आमे चिंता करिबा प्रभु मते बुद्धि ज्ञान पड़िलाठु मु सहृदय रे काकु क्षमा देइछि कि प्रभु मु तुमको जानिलाठु मु को दिन दिरानी नारी को साहाय्य करिछि कि प्रभु मु तुमको जानिलाठु मु काहाको हृदय सहित प्रेम बांटिछि कि प्रभु मु तुमको जानिलाठु प्रभु मु काहाको क्षमा देबार शिखिछि कि आमे जदि निजर जीवन को पचारू ताहले आमे अति शीघ्र उत्तर पाई जिबा जदि आमे उत्तर पाई जिबा ताहले कोउथि पई प्रभु आमन को मनोनीत करिसंती आ जेते बेले आमे स्वर्ग जिबा जदि प्रभु पचारिबे जे मु तते 70 वर्ष बा 80 वर्ष देइतिली तुमरो कार्य को संपन्न न करी की प्रकार भाबरे एठी को आसिलो तमे दुई जण व्यापार करूथिलो कुनी आउ गुटे व्यापार सांग को क्षमा न देई की प्रकार भाबरे एठी के आसिलो तुम आखि आगरे सेई मा विधवा की एते वर्ष थिला गुटी वर्ष मध्य खंडे साड़ी दे पारल नाही किंतु क्षमार प्रचार करुथिलो दान दक्षिणार प्रचार करुथिलो तुम आखि आग दे की गोटे मौसा धनी घरर पुअर बापा कौन सी कारणवशत पुओ माने पचार नांती किंतु तुम मन जेते बेले कहला गुटे 50 टंका चाहा पीवा पई देबी आउ जणे के पाखरे कहला काहे की हो देबो तार तो धनी धनी पुओ माने अछंती तुमे काहे की देबो
किंतु से धनीर पुअर बंटा से पाइब किंतु आपणकर आत्मा कौन कहूची से बुढ़ा व्यक्ति को देखी आपणकर हृदय कौन कहूची से विधवा मां को देखी आपणकर ख्रिस्टियन जीवन कौन कहूची जे जने भाई को क्षमा न देकी कि प्रकार भाबरे आमने बाइबल पढुछु कि प्रकार भाबरे आमने गिरजा जाउछु कि प्रकार भाबरे आमने सेवा उपासना करूछु आउ केते वर्ष काल आमने एही प्रकार भाबरे ख्रिस्टियन जीवन यापन करिबा ए सब सहिबा सत्वे मध्य प्रभु जीशु ख्रीष्ट समस्त को क्षमा देले नीरव तुल्य कहा को किछि कहिले नै समस्ते भाबुथिले जे मनुष्य रूप रे आसीची बदे मनुष्य रूप रे ही शेष हेइ छिबो किंतु जीशुंकर आगमन ई पृथ्वी को केवल आपण मानक पई आ मो पई थिला आ माने कि सौभाग्यवान लोक माने जे पिता परमेश्वरंकर अद्वितीय पुत्रंक द्वारा आम माने उद्धार पाइबा पई आम माने रक्षा पाइबा पई आ आम माने मनोनीत हेइथिलु एई जगत आज पर्यंत आम मन को घृणा करूछि किंतु प्रभु से आम मन को प्रेम करूछंती से एमिति प्रेम करूछंती जे तांकर अद्वितीय पुत्र से केते कष्ट सह्य करी केवल आपणकर पई आ मोर पई आज से क्रूस रे झुलुछंती भाबंतु नाही जे से मो पड़सा घर प्रेम पई आसीथिले मोर सेई माउसी को उद्धार करिया पई आसीथिले सेई मंडली को उद्धार करिया पई आसीथिले नाही केवल आपण व्यक्ति विशेष को मु व्यक्ति विशेष को उद्धार करिया पई से आसीथिले जेतबेले पर्यंत आमनकर गर्व को आमने चूर्ण करिबा नाही आमनकर अहं को आमने चूर्ण करिबा नाही आमनकर शारीरिक बल को आमने चूर्ण करिबा नाही आमने केबे मध्य ख्रिस्टीय भाषा रे प्रभु जीशु ख्रीष्ट जोउथि पे आमन को ए पृथ्वी को पठै छथि आमने समाप्त करि परिबा नाही आपण माने आ मु सौभाग्यवान लोक माने जे प्रभु परमेश्वरंकर पुत्र जो कार्य करि पारि नथिले आ से पळेई गले जीवा आगुरु से आपण मन को मते गोटी कथा कहिले जे जगतर कोणे कोणे तुमे जाओ आ सुसमाचार प्रचार कर पिता पुत्र पवित्र आत्मा को नाम रे बपतिस्म दियो सुसमाचार प्रचार करिबा तीनोटी स्तर रे करा जाय आपण पैसा देकी जण को पठेई पारिबे नतुबा आपणकर जदि समय नाय व्यवसाय रे व्यस्त अछंती आपण पैसा देकी जण को पठेई पारिबे जदि आपणकर व्यवसाय नाय जदि आपण किछि प्राप्त होउछंती आपण मन को 100% सेई सुसमाचार नै कि जीवा को पड़िबो जदि आपण जाई पारु नाहंती जदि आपण पठेई पारु नाहंती ताहले दिन रे किछि समय जो माने सेवा कार्य करुछंती जो माने पठाउछंती से मानक निमंते आंठु पाती की प्रार्थना करिवार आवश्यकता अछि एई सब कोना माने करि पारुछि कि आमने की प्रकार भाबरे प्रभु को कहिबा जे प्रभु आपण जोथि पाई मते पठैथिले मु सब संपूर्ण करि देली समाप्त हैला कहि परिबा कि पुत्र जेमिते जीसु बापा पिता को कहिले समाप्त हैला आ से सब संपूर्ण करी पिता निकट को चली गले आज आपण मु जो प्रेम बांटीबार आवश्यक अच्छी से प्रेम बांटी पारुछु कि जो क्षमा बांटीबार आवश्यकता अच्छी से क्षमा बांटी पारुछु कि जो प्रभुंकर सेवारे आम माने नियोजित हेयछु आह्वान प्राप्त हेयछु तार योग्य आचरण करि पारुछु कि जदि करि पारुनु ताहले केमिति आमने कहिबा जे प्रभु तुमे 30 वर्ष बा 70 वर्ष 80 वर्ष मते भूपृष्ठ को पठैथिलो मु संपूर्ण करि आसी अछि समाप्त हैला कहि परिबा कि पितांक निकट रे जदि नाइ आउ केते बयस आमने बंचिछ आमन को एबे ही अंटा भिड़ीबार आवश्यकता अछि जीशु ख्रीष्ट सब किछि तन तन करी पितांकर आज्ञा को पालन कला परे से क्रूस रे निजर पवित्र रक्त को झरई देले कहले हे परिश्रांत भारग्रस्त लोक समस्ते तुमे मो निकट को आस मु तुम पाई जो क्रूस रे जो पवित्र रक्त झरऊ अछि तुमे तार टिके स्वाद चाख से रक्तर टिके शक्ति को तुमे अनुसंधान कर जे की प्रकार शक्ति सेटा आउ सेई शक्ति अंध को चक्षु दे पारे सेई शक्ति
लेंगड़ा को चलने को शक्ति दे पारे से शक्ति गोटे पापी मनुष्य को धौत कर पवित्र करि पारे आउ से पवित्र रक्त मु तुम मान निमंते क्रूस रे ढाली देउछि से जेते बड़ पापिष्ट हेई थाउ ना कहीं से जेते बड़ आउ अधर्मचारी हेई थाउ ना कहीं जेतेबेले से क्रूस को लक्ष्य करी से पवित्र रक्त आड़ को से आखि टेकी देखिबा आरंभ करिवो प्रभु तांकु तांकर मन मुताबक से पवित्र रक्त धौत करबा पई प्रस्तुत अछि नैरोबी देश रे 2013 साल रे सेप्टेम्बर 21 तारिख दिन केते दुर्बृत्त बंदूकधारी गोटे शॉपिंग मॉल रे पसी गले आउ जेतेबेले से माने गोटे शॉपिंग मॉल रे पसिले समस्त को चक्षु बंद करी गुली करबा आरंभ करिदेले आउ जेतेबेले गुली रो आवाज आसिला समस्त चित्कार करूछंती आउ से माने एग्जिट देकी पसिले एंट्रेंस देकी पसी प्राय समस्त को महल रे जेते बिकिबा लोक अछंती जेते किनिबा पई जाइछंती सेई समस्त को गुली करी मारी देले सेई पाखरे गोटे बुढ़ी देखिला जे समस्त चित्कार करी मरिबा गुलीर आवाज से शुणी पारुछंती आउ से बुढ़ी देखिले जे तांको पाखरे गोटे भेंडिया पोको गुली लागिला आउ तार मस्तकरु तार छाती रु रक्त झरझर झरझर बहुछ आउ से बुढ़ी जानिला जे एठी प्राय समस्त मरिलेनी मु जणे बंचिची मु जदि मरिबा एक्टिंग करबी नाही ताहले मते मध्य मारी देबे आउ से जो जुबा पो गुली खाइकी रक्त जर्जरित अवस्था रे से पड़ीची सांगे सांगे ए बुढ़ी मध्य ता पाखरे सोई आउ निजर हाथ नहीं की से आज्ञाकर से जुबाकर रक्त को से बुढ़ी मध्य ता मुहरे ता गालरे तार वस्त्र रे से लगई हेई देला आउ जेतेबेले लगे ही देला निश्वास बंद करी अछि से माने जेतेबेले बूट पिंदी ठुक ठुक आवाज रे आसुछंती बुढ़ी जानी पारुछि देखिले जे समस्त मरी पड़िछंती ए बुढ़ी को भी देखिले बेलकू जेहेतु रक्त जर्जरित अवस्था रे बुढ़ी भी देखा जाउची से माने तांकु छाड़ी की चली गले ए बुढ़ी मरीची बोली किंतु सेई दिन सेई बुढ़ी को सेई जुबार रक्त टिके देह रे घसी हेलारु आउ से माने भाबिले मरी जाय अछि बोली किंतु से बंची थिला किंतु सेई जुबा रक्तर आउ एक्टिंग ता ए बुढ़ी को आज उद्धार करि पारिथिला जेतेबेले सेप्टेम्बर 21 तारिख रे घटना घटिला सेप्टेम्बर 24 तारिख रे आउ ए बुढ़ी को उद्धार करी से माने सेई दिन उद्धार करिकी आउ ताको इंटरव्यू कलारु से कहिले जे एई जुबार रक्त मु लगै हेली मु भाबुची एई जुबा आउ केही नुहंती एई जुबा मोर यीशु ख्रीष्ट अटंती जे समस्त तो छिटिकी पड़िले किंतु एई जुबा मो पाई यीशु ख्रीष्ट ही आसिले आउ तार रक्त मु घसिके मु निजको रक्षा कले उद्धार मु आज आपण मान को कहिबा पाई चाहे सेई पवित्र रक्त आपणक पाई मो पाई क्रूस रे झरुछि सेई पवित्र रक्त आपणकर केते बड़ पाप को क्षमा देबा पाई क्रूस रे झरुछि से आपणकर अपराध को आपणकर हिंसा को आपणकर मोह माया को आपणकर कली को आउ से पवित्र रक्त धौत करिबा पाई से सक्षम अटंती आमे जदि सेई क्रूस निकट को जाऊ आउ सेई पवित्र रक्तर टिके आस्वादन करू आम्माने मध्य पवित्र हेई जिबा आम्मानकर से रोग हिंसा कली कूट कपट आम्मानकर से सब पाप भरा हृदय को से पवित्र रक्त धौत कर देवार सक्षम रखी अछि आमने कौन से पवित्र रक्त आड़ को जाई परिबा कि सेइति पई प्रभु यीशु ख्रीष्ट कहिले टेस्ट एंड सी दैट द लॉर्ड इज गुड आपण माने प्रभु यीशु ख्रीष्ट को आस्वादन करी देख से केते सुमिष्ट अटंती से केते क्षमावान अटंती से केते प्रेमकारी अटंती से केते दयालु अटंती से तुम मनकर दरिद्रता देखि रही पारंती नहीं से लोकंकर भूख उपवास देखि रही पारंती नहीं सेइति पय काई से प्रचार सरिला परे समस्त को पेट पूरा खाई की पठौथिले जेतेबेले निरीह दरिद्र माने तांको निकटरे अंध छोटा लेंगड़ा माने डाक पकाउथिले से समस्तंकर डाक तांकर जीवा रास्ता को रोकी देउथिला आउ से ठिड़ा हेगी से मन को वापस डाकुथिले आज आमे कोन डाकी पारुछु कि आमनकर समस्या नहीं सेई दिन प्रभु
ସ୍ୱର୍ଗରେ ଏଇ ପୃଥିବୀ ପୃଷ୍ଠକୁ ଆସିଲା ପରେ ପିତାଙ୍କ ନିକଟରେ ଯେଉଁ ସବୁ ସେ ବାଦା କରିଥିଲେ ସେଇ ସବୁ ବାଦାକୁ ଫୁଲଫିଲ କରା ପରେ କହିଲେ, ପିତ ତୁମେ ଯେଉଁଥିପାଇଁ ମତେ ପଠେଇଥିଲ ସେଇ ସବୁକୁ ମୁଁ ସମାପ୍ତ କରିଅଛି, ଗୋଟିଏ ମଧ୍ୟ ଛାଡ଼ିଲେ ନାହିଁ। ତନ ତନ କରି ସବୁ ସମାପ୍ତ କଲା ପରେ ସେ ପିତାଙ୍କ ନିକଟକୁ ୱାପସ ଚାଲିଗଲେ। ଆପଣ ମାନେ ଯେବେ କୌଣସି କାର୍ଯ୍ୟରେ ଭୁବନେଶ୍ୱର ଦିଲ୍ଲୀ ଯାଆନ୍ତି, କାର୍ଯ୍ୟ ସରିଲା ପରେ ସେଇଠି ରହିବା ପାଇଁ ଇଚ୍ଛା ହୁଏ ନାହିଁ, ଆପଣଙ୍କର ଗୃହକୁ ବାହୁଡି ଆସିବା ପାଇଁ ଇଚ୍ଛା ହୁଏ। ଆପଣ ଯଦି କୌଣସି ଜାଗାକୁ 3-4 ଦିନର ସଭା ସମିତି ଯାଇଛନ୍ତି, ସେ କେତେ ନିଜର ଲୋକ ହେଲେ ବି ରହିବା ପାଇଁ ଇଚ୍ଛା ହୁଏ ନାହିଁ। ସଭା ସମିତି ସରିଲା ପରେ ନିଜର ଗୃହକୁ ବାହୁଡି ଆସିବାକୁ ଇଚ୍ଛା ହୁଏ, ଯେହେତୁ ସଭା ସମାପ୍ତ ହୋଇଅଛି, ଆପଣଙ୍କର ଅଫିସିଆଲ କାର୍ଯ୍ୟ ସମାପ୍ତ ହୋଇଅଛି। ଠିକ ସେମିତି ଯୀଶୁ ଖ୍ରୀଷ୍ଟ ମଧ୍ୟ ତାଙ୍କରି କାର୍ଯ୍ୟକୁ ସମାପ୍ତ କଲା ପରେ ସେ ପିତାଙ୍କ ନିକଟକୁ ଯାଇଛନ୍ତି। କିନ୍ତୁ ଆପଣ ମାନଙ୍କୁ ଆଉ ମତେ ମନେ ରଖିବାର ଦରକାର ଯେ ପ୍ରଭୁ କ୍ଷମା ଦେଲେ, ଯୋଉଥିପାଇଁ ଆସିଥିଲେ ତନ ତନ କରି ସବୁ କାର୍ଯ୍ୟକୁ ସମାପ୍ତ କଲେ। ଆଜି ଆପଣ ମାନେ ଆଉ ମୁଁ ଟିକେ ଚିନ୍ତା କରିବା, ପ୍ରଭୁ ତୁମେ ମତେ କାହିଁକି ଏ ଭୂପୃଷ୍ଠକୁ ପଠେଇଅଛ, ଆଉ କେତେ ବର୍ଷ ପଠେଇଅଛ, ଆଉ କୋଉ କାର୍ଯ୍ୟ ପାଇଁ ପଠେଇଅଛ ପ୍ରଭୁ, ତାହା ମୁଁ ସମ୍ପନ୍ନ କରିପାରୁଛି କି? ଯଦି ଆମେ କରିପାରୁନୁ, ଦୁର୍ବଳ ଅଛୁ, ତାହେଲେ ପିତାଙ୍କୁ ଆମେ ଶକ୍ତି ମାଗିବା। ତାଙ୍କର ସେଇ ପବିତ୍ର ରକ୍ତ ଝରୁଅଛି ଆମମାନଙ୍କର ପାଇଁ, ଆମମାନଙ୍କୁ ସେ ଧୌତ କରିବ, ଶକ୍ତି ଯୁକ୍ତ କରିବ, ସେବା କାର୍ଯ୍ୟରେ ଆଗକୁ ବଢେଇ ନେବ। ପୁତ୍ର ଯେମିତି ପିତାଙ୍କ ନିକଟରେ ସମାପ୍ତ ହେଲା ବୋଲି ସବୁ କାର୍ଯ୍ୟ ସମାପ୍ତ କରି କହିଲେ, ଆମମାନେ ମଧ୍ୟ କହିପାରିବା, ପ୍ରଭୁ ତୁମେ ମତେ ଯୋଉ ମଣ୍ଡଳୀରେ 2 ବର୍ଷ 4 ବର୍ଷ ସେବା କାର୍ଯ୍ୟ କରିବା ପାଇଁ ଦେଇଥିଲ, ଯୋଉ ବାପା ମାଙ୍କର ସେବା କାର୍ଯ୍ୟ କରିବା ପାଇଁ ଦେଇଥିଲ, ଯୋଉ ପୁଅ ଝିଅ ମାନଙ୍କୁ ପ୍ରଭୁ ସେ ଆଉ ବଡ ବଡ କରି ସେମାନଙ୍କୁ ସବୁ ତତ୍ପାଦନ କରିବା ପାଇଁ ମତେ ପିତା କରିଥିଲ, ସେଇ ସବୁ ତୁମ ଦୃଷ୍ଟିରେ ବୋଧେ ମୁଁ ସମ୍ପନ୍ନ କରିଅଛି ପ୍ରଭୁ, ମତେ ତୁମେ ଗ୍ରହଣ କର କହିପାରିବା କି? ଯଦି ନାହିଁ ତାହେଲେ ଆମମାନେ ଏବେଠୁ ଚେଷ୍ଟା କରିବା, କାରଣ ଯୀଶୁ ବାପା କହିଲେ, ମୋ ବିନା ତୁମମାନେ କିଛି କରିପାରୁ ନାହିଁ। ପ୍ରକୃତରେ ତାଙ୍କର ବିନା ଶକ୍ତିରେ, ତାଙ୍କର ବିନା ଲହୁରେ ଆମମାନେ କିଛି କରିପାରିବା ନାହିଁ। ଆମମାନେ ସେଇ କୃଷକୁ ଯିବା, ସେଇ କୃଷର ରକ୍ତ ଆଜି ପର୍ଯ୍ୟନ୍ତ ଆମମାନଙ୍କ ପାଇଁ ଝରୁଛି, ଆମମାନେ ତାଙ୍କ ଠାରୁ ସେଇ ଶକ୍ତିକୁ ପ୍ରାପ୍ତ ହେବା, ଆଉ ଆମମାନଙ୍କର କାର୍ଯ୍ୟକୁ ପ୍ରଭୁ କୋଉଥିପାଇଁ ଆମମାନଙ୍କୁ ମନୋନୀତ କରିଛନ୍ତି ସେଇ କାର୍ଯ୍ୟରେ ଆମମାନେ ଆଗକୁ ବଢିବା। ତାହେଲେ ଆମେ ମଧ୍ୟ ପ୍ରଭୁ ଯୀଶୁ ବାପାଙ୍କ ନିକଟରେ ଗୋଟେ ବିଶ୍ୱସ୍ତ ଦାସ ଦାସୀ ଭାବରେ ସେ ଯୋଉଥିପାଇଁ ମନୋନୀତ କରିଛନ୍ତି ତାର ଯୋଗ୍ୟ ଆଚରଣ କରିପାରିବା। ପ୍ରଭୁ ଅଳ୍ପ ବାକ୍ୟରେ ଶିକ୍ଷାରେ ଆମେ ସମସ୍ତଙ୍କୁ ବହୁଳ ଭାବରେ ଆଶୀର୍ବାଦ କରନ୍ତୁ। ମୁଁ ଦିନ ଦାସଙ୍କୁ ସୁଯୋଗ ଦେଇଥିବାରୁ ଭାଇ ପିଟରଙ୍କ ନିକଟରେ ମୁଁ ଧନ୍ୟବାଦ ଏବଂ ନମସ୍କାର ଜଣାଇ, ଆମେ ଯେତେ ଅଛୁ ସମସ୍ତଙ୍କୁ ପୁଣି ଥରେ ମତେ ଶୁଣିଥିବାରୁ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ନାମରେ ସମସ୍ତଙ୍କୁ ନମସ୍କାର, ଧନ୍ୟବାଦ। ପ୍ରଭୁଙ୍କର ମହତ୍ ନାମକୁ ଧନ୍ୟବାଦ ଦେବା ସଙ୍ଗେ ସଙ୍ଗେ ପ୍ରଭୁଙ୍କର ଦାସଙ୍କୁ ମଧ୍ୟ ବିଶେଷ ଧନ୍ୟବାଦ ଦିଏ, ଆଉ ତାଙ୍କ ନିକଟରେ ମୁଁ କୃତଜ୍ଞତା ଜ୍ଞାପନ କରେ ଯେ ଅତି ସୁନ୍ଦର ଭାବେ ସେ ବ୍ୟାଖ୍ୟା କରିଛନ୍ତି ଏ ସପ୍ତମ ବାଣୀକୁ, ଆଉ ସେ ସମସ୍ତ ବିଷୟ ନେଇକି ସେ ବ୍ୟାଖ୍ୟା କରିଛନ୍ତି। ଆସନ୍ତୁ ପ୍ରଭୁଙ୍କ ଦାସଙ୍କୁ ଆଉ ଟିକେ କରତାଳ ଦେଇକି ତାଙ୍କୁ ଉତ୍ସାହିତ, ପ୍ରଭୁଙ୍କର ଗୌରବ ନିମନ୍ତେ ଟିକେ କରତାଳ ଦେଇଦେବା। ଆଉ ସେ ଯେତେବେଳେ ଆସନ୍ତି ତାଙ୍କୁ ଆମେ ସମସ୍ତେ ଜାଣୁଛୁ ଯେ ଅତି ସୁନ୍ଦର ଭାବେ ବ୍ୟାଖ୍ୟା, ତାଙ୍କେ ଯୋଉ ଉଚ୍ଚାରଣ ସହିତ ଯୋଉ ଶବ୍ଦ ସହିତ କହନ୍ତି, ତାକୁ ତାଳ ଦେଇକି ଆମେ କହିବା ପାଇଁ ଆମ ପାଖରେ ଶବ୍ଦ ନଥାଏ, ସେ ପ୍ରକାର ତାଙ୍କର ଶବ୍ଦାବଳୀ ବାକ୍ୟ ବି ସେ ପ୍ରକାର ଥାଏ। ବିଶେଷ ବିଶେଷ ଧନ୍ୟବାଦ। ଆଉ କେମିତି ପ୍ରଭୁ ଜଗତକୁ ଆସିଥିଲେ, ଆଉ ତାଙ୍କ ସମସ୍ତ କାର୍ଯ୍ୟ ସମାପ୍ତ ହେଲା, କଣ କାର୍ଯ୍ୟ ସବୁ ସମାପ୍ତ କରିଛନ୍ତି ଗୋଟିଏ ଗୋଟିଏ ବିଷୟ ସେ ପ୍ରକାଶ କରିଥିଲେ। ସ୍ୱର୍ଗରୁ ଆସିଲେ ସେ କଣ କଣ୍ଡିସନ ନେଇ ଆସିଥିଲେ, କଣ ସବୁ କଲେ, ସମସ୍ତ ବିଷୟ ସେ ଉପସ୍ଥାପନ କରିଛନ୍ତି। ଆମମାନଙ୍କର ଯୋଉ ଅଧୁରା ଥିଲା ପରିତ୍ରାଣର କାର୍ଯ୍ୟ, ସେ ପରିତ୍ରାଣ କାର୍ଯ୍ୟ ପ୍ରଭୁ ସମାପ୍ତ କରିକି ଯାଇଛନ୍ତି। ଆମେ ତାଙ୍କ ଠାରେ ବିଶ୍ୱାସ କରୁ ଏବଂ ସେ ପରିତ୍ରାଣ ଆଜି ଏଇ ଉତ୍ତମ ଶୁକ୍ରବାରରେ ଆମମାନଙ୍କ ନିମନ୍ତେ ସେ ପରିତ୍ରାଣ କାର୍ଯ୍ୟ ସାଧନ କରିଅଛନ୍ତି। ତାଙ୍କ ଠାରେ ଆମମାନେ ବିଶ୍ୱାସର ସହିତ ସେ ପରିତ୍ରାଣକୁ ଗ୍ରହଣ କରି ତାଙ୍କ ନିକଟ କରିଛୁ। ପ୍ରଭୁଙ୍କ ବିଶେଷ ଭାବେ ତାଙ୍କ ଦାସଙ୍କୁ ଆଶୀର୍ବାଦ କରନ୍ତୁ, ତାଙ୍କ ଅନୁଷ୍ଠାନକୁ ଆଶୀର୍ବାଦ କରନ୍ତୁ, ତାଙ୍କର ଜୀବନକୁ ପ୍ରଭୁ ଏଇ ପ୍ରକାର ଭାବେ ବ୍ୟବହାର କରି ନିଅନ୍ତୁ। ଆସନ୍ତୁ ଆମମାନେ ପ୍ରଭୁଙ୍କ ଦାସ ନିମନ୍ତେ ପ୍ରାର୍ଥନା କରିବା। ଆଜି
कार बर्थडे अच्छी है बार्थडे